आतंक का दूसरा नाम बाबू भाई। 2 साल। ନଡ଼ିଆ କେତେ ଲେଖା? 30। 30 ଲେଖା? ହଏ। ଭଲଟା ତ? ପାଏନ୍ ଅଛେ? ହୁଁ, ଅଧା ତ ପାଏନ୍ ଅଛେ। ଦେଖେଁ, ଚେକ୍ କରି ଦେଖେଁ। ଦେଖେଁ, ଚେକ୍ କରି ଦେଖେଁ। ପାଏନ୍ ନି ନା ହୋ। ପାଏନ୍ ନି ନା, ହେଟା କାଣା ପଡ଼ଲା ସେ? ପାଏନ୍ ଇଟା ନି, କେନ୍ଟା ପାଏନ୍ ହୋ? ପାଞ୍ଚ, ଛଅ। ଆର୍ ଗୁଟେ ଦେଖୁଛେଁ, ଚେକ୍ କର ତ। ଏ ବୁଆ, ନେ ପିନ୍ନ କୋ ମୋର୍ ବୁଆ, ଏ ବୁଆ, ନେ ପିନ୍ନ କୋ ମୋର୍ ବୁଆ। ନାଇଁ, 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 ଚେକ୍ କରୁଛେଁ ମୁଇଁ, ଚେକ୍। ଚେକ୍ କେନ୍ତା କରି କରବ? ହେନ୍ତା ଚେକ୍ କରବ କାଏଁ? ହେଁ? ପାଏନ୍ ନି ବାହାରିବା। କେନ୍ତା କରି ପାଏନ୍ ନି ବାହାରିବା? କାଣା ହେଟା ସେ? मैं नहीं बताऊंगा। ପାଏନ୍ ନି ବାହାରିବା। ଚେକ୍ କରୁଛେଁ ରହ। ପାଏନ୍ ନି ବାହାରିବାର ବାବା, ଠିକ୍ ଅଛେ, ଯାଏସିଁ। ଇନ ସିନା ବାହାରୁଛେ, ଘରେ ନି ବାହାରିଲେ କେନ୍ତା କରବି?